ສະຫວັດດີຄັບພີ່ນ້ອງຄັບ ມື້ນີ້ນະຄັບຜົມ ເປັນພິທີການຂຶ້ນບ້ານໃໝ່ນະຄັບ ຂອງປ້າທອງນະຄັບຜົມ ພີ່ນ້ອງຄົງຈະຈຳໄດ້ນະຄັບ ຕັ້ງແຕ່ລົງມາ ພາພີ່ນ້ອງມາເບິ່ງຕັ້ງແຕ່ທີແລກຄັບ ມາຖ່າຍຄລິບຕອນແລກນະຄັບຜົມ ຕອນນີ້ເສັດຮຽບຮ້ອຍ 100% ພ້ອມຢູ່ແລ້ວນະຄັບ ນີ້ ໂອ້ ພີ່ນ້ອງກະ ພີ່ນ້ອງມາຕຸ້ມມາໂຮມກັນນະຄັບ ໝໍລຳບອຍເປັນພໍ່ພາມຄັບ ມື້ນີ້ຄັບ ໝໍລຳບອຍເປັນພໍ່ພາມນະຄັບຜົມ ນີ້ກະຍາດພີ່ນ້ອງຄັບ ຍາດພີ່ຍາດນ້ອງ ມາຂຶ້ນບ້ານໃໝ່ຄັບ ຕອນນີ້ວັນທີ 7 ນະຄັບ ມື້ນີ້ວັນທີ 7 9 ໂມງເຊົ້າພໍດີຄັບ ຢ່າລືມ 79 ເດີພີ່ນ້ອງເດີ 79 ຄັບ 79 ວັນທີ 7 ແລ້ວກໍ 9 ໂມງນະຄັບຜົມ ພາບຂອງເຮົາບໍ່ໄດ້ຫຼັບບໍ່ໄດ້ນອນແລ້ວນີ້ ຢາກນອນ ມື້ຄືນໄປງານມາແຕ່ໃສກ່ອນຄັບ? ບຸລີຣຳ ບຸລີຣຳ ໝໍລຳບໍ່? ໝໍລຳ ມາຮອດຈັກໂມງ? ໂມງໜຶ່ງ ໂມງໜຶ່ງ ໂມງເຊົ້າ ຢ່າວ່າ ກະຈອດ ກະໄລ່ກັນໜ້ອຍໜຶ່ງ ນົກຫົວຕະນອນບາງໃດນີ້ ໂມງເຊົ້ານີ້ ນີ້ຄັບ ອັນນີ້ ມາ ປ້າມາ ຕາທອງມາ ນີ້ເຈົ້າຂອງເຮືອນນະ ມາແມ່ ເອົາມາຖືນຳໄດ້ນີ້ ເອົາ ນ້ອງຊິຖືໃຫ້ ເອົາໝອນມາ ໄປ ນີ້ຕາທອງຄັບ ເປັນມື້ທີ່ສຸກຄີສຸກໝັ້ນນີ້ພີ່ນ້ອງເອີຍ ມື້ນີ້ນະຄັບ ຍ້ອນນຳ ຍ້ອນນຳ ເງິນໄຫຼນອງທອງໄຫຼເຂົ້າເດີບາດນີ້ ເຮືອນງາມພີ່ນ້ອງຄັບ ເຮືອນງາມ. ຂົນຂອງມາເມືອງຟ້າ ແມ່ນມາແທ້ຕັ້ງແຕ່ໃສ? ແມ່ນບໍ່ເຈົ້າມາ ພາກັນມາແຕ່ບ້ານໃດເມືອງໃດ? ມາຄືຈັ່ງພາກັນມາຫຼາຍຜູ້ຫຼາຍຄົນແທ້? ພໍ່ຜູ້ຫາບກະດອນ ພໍ່ຜູ້ຄ້ອນກະດ່ຽວ ພໍ່ຜູ້ອຸ້ມລູກອຸ້ມເຕົ້າ ແມ່ນບໍ່ເຈົ້າຊິພາກັນມາອີ່ຫຍັງ? ໂອ້ ເວົ້າຈັ່ງເວົ້ານີ້ ຖາມພວກຂ້ານ້ອຍວ່າມາຈາກທາງບ້ານໃດເມືອງໃດ ມາຮອດມາເຖິງບ່ອນນີ້ມາອີ່ຫຍັງວ່າຕິ? ແມ່ນລະ. ໂດຍ ຂ້ານ້ອຍ ພວກຂ້ານ້ອຍມາຈາກທາງພຸ້ນແລ້ວ ທາງເມືອງໝັ້ນ ເມືອງຄຳພອງ ແດນອົບອຸ່ນ ເມືອງມັ່ງຄັ່ງສົມບູນ ອະດີດຕະການກ່ອນກີ້ ບໍ່ມີແລ້ວຊິທຸກຈົນ. ເຫດທີ່ພວກຂ້ານ້ອຍມາມື້ນີ້ ໄດ້ຍິນເດ້ ໄດ້ຍິນເພິ່ນສາເວົ້າວ່າ ພະເຈົ້າກໍ່ແຜ່ນດິນ ພະອິນກໍ່ແມ່ນ້ຳ ນາງນ້ອຍເມຂະລາ ວ່າລູກຫຼານຍາດພີ່ນ້ອງທາງພີ້ ເພິ່ນໄດ້ປຸກເຄຫາຫ້ອງເຮືອນສູງຫຼັງໃຫຍ່ ເກີດມີຄວາມເຫຼື້ອມໃສ ຄິດຢາກມາຄູນຄ້ຳ ຫວັງໃຫ້ພັກກຸມຊຸ່ມເຢັນ ຄວາມເຈັບບໍ່ໃຫ້ໄດ້ ຄວາມໄຂ້ບໍ່ໃຫ້ມີ ຊັ້ນດອກຂ້ານ້ອຍ. ຂ້ອຍຂໍວອນຖາມທ່ອນ ໃນຂະບວນນັ້ນເຈົ້າໄດ້ຫຍັງມານຳແດ່ ຫຼືຫາບມາແວ່ເຫຼັ້ນແນວໃດແມ່ນບໍ່ ມີຊັ້ນບໍ່? ໂອ້ ໄດ້ມາຫຼາຍອັນຫຼາຍແນວຕົວະລະພໍ່ ຂອງຄ້ຳຂອງຄູນ. ກຸບສ່ອງຟ້າ ຜ້າສ່ອງດວງດາວໄດ້ມານຳບໍ່? ແມ່ນຂ້ານ້ອຍ ອັນວ່າກຸບສ່ອງຟ້າ ຜ້າສ່ອງເບິ່ງດວງດາວ ພວກຂ້ານ້ອຍກໍໄດ້ມາ. ແຫລູກທອງມອງລູກກົວໄດ້ມານຳບໍ່? ແມ່ນຂ້ານ້ອຍ ແຫລູກທອງມອງລູກກົວກໍໄດ້ມາ. ຜ້າສິ້ນໄໝແພວາໄດ້ມານຳບໍ່? ແມ່ນຂ້ານ້ອຍ ສິ້ນໄໝແພວາກໍໄດ້ມາ ຜ້າໄໝເງິນໄໝຄຳພ້ອມ ພັນວາຍາວຍືດ ປູລາດພື້ນເຖິງເທົ້າຮອດນະຄອນ ຜູ້ຂ້າໄດ້ມາເບິດສ່ວນສູ່ແນວລະພໍ່. ເຫຼົ້າຢາປາປີ້ງໄດ້ມານຳບໍ່? ແມ່ນ ເຫຼົ້າຢາປາປີ້ງກໍໄດ້ມາ ບໍ່ໃຫ້ອຶດໃຫ້ຢາກຕົວະລະພໍ່. ທັງຂ້ອຍຂ້າ ແລະ ມ້າໃຊ້ຄືຊິໄດ້ມານຳຢູ່ນໍ? ແມ່ນ ຂ້ອຍຂ້າມ້າໃຊ້ກໍໄດ້ມາ ທາສີທາສາກໍໄດ້ມາ. ອັນວ່າໂລຄາຮ້າຍ ຄືໂລກພະຍາດໂລຄາ ໂລກເຈັບແຂ້ງປວດຂາ ໂລກເຈັບຫົວ ແລະ ປວດທ້ອງ ເຈັບອອດໆແອດໆ ອັນໂລກແນວມື້ນີ້ເອົາມານຳຢູ່ບໍ່? ໂອ້ຍ ບໍ່ໄດ້ເອົາມານຳແລ້ວຂ້ານ້ອຍ ເອົາມາແຕ່ແນວຄ້ຳແນວຄູນ ແນວຮ່າງແນວມີແລ້ວຂ້ານ້ອຍ. ຄັນຊິມາຄູນຄ້ຳເຮືອນຊານຫຼານລູກ ບໍ່ໃຫ້ທຸກຍາກໄຮ້ ຟັງເດີ ໄທຊິກ່າວຖາມ ກ່ອນຊິຂຶ້ນສູ່ບ້ານເຮືອນໃຫຍ່ຫຼັງງາມ ຂ້າຂໍຖາມຄຳຄວນຊວນຈາມາດຽວນີ້ ຕາມຄຳພີໃນນີ້ ໃຫ້ເຈົ້າຂະຫຍາຍຄຳອອກ ໃຫ້ເຈົ້າບອກຊື່ບ້ານ ເຮືອນນີ້ຊື່ຫຍັງ ເຮືອນເຈົ້າຕັ້ງ ດັ້ງເຈົ້າຕໍ່ ທັງປ້ອງລໍ ແລະ ທວນລົມ ທັງເສົາກົມ ແລະ ເສົາກາງ ມີປະຕູໜ້າຕ່າງ ຊື່ວ່າຈັ່ງໃດແທ້ ໃຫ້ເຈົ້າແປມາໃຫ້ໄດ້ໃນຕຳລາໝໍດູສ່ອງ. ຄັນເຈົ້າແປບໍ່ອອກ ຄັນເຈົ້າບອກບໍ່ໄດ້ ໃຫ້ກັບຄືນບ້ານເກົ່າຫຼັງເຈົ້າຊະເດີ. ໂອ້ ເວົ້າຈັ່ງເວົ້າ ຢາກໃຫ້ພວກຂ້ານ້ອຍນີ້ບອກຊື່ເຮືອນຊື່ຊານຫຼັງນີ້ ຜູ້ໃດເປັນຜູ້ເຮັດຜູ້ແຕ່ງມາວ່າຕິ? ແມ່ນລະ. ຟັງເດີ ພວກຂ້ານ້ອຍຊິເວົ້າໃຫ້ຟັງ. ເສົາຕົ້ນທີໜຶ່ງທາງໜ້ານີ້ຊື່ວ່າພິທັກພົມນາງາມ. ເສົາຕົ້ນທີສອງນີ້ຊື່ວ່ານາເມືອງທົມ. ເສົາຕົ້ນທີສາມນີ້ຊື່ວ່າຊົມພະນະຄອນ. ເສົາຕົ້ນທີສີ່ຊື່ວ່າທ້າວຂວັນເມືອງ, ເສົາຕົ້ນທີຫ້າຊື່ວ່າເຮືອນພະລາຫຸນ, ເສົາຕົ້ນທີຫົກນີ້ຊື່ວ່າຂຸນພະຄັງ, ຕົ້ນທີເຈັດຢູ່ທາງໃນນີ້ຊື່ວ່າບັງໂພຍໄພ, ເສົາຕົ້ນທີແປດຊື່ວ່າໄຊຍະມົງຄົນ, ເສົາຕົ້ນທີເກົ້າຊື່ວ່າຕັ້ງໃຈໝັ້ນ, ດັງຊື່ວ່າເຈົ້າຕໍ່, ປ້ອງລໍຊື່ວ່ານາງຄຳໄຫຼ, ບັນໄດທາງໜ້ານີ້ຊື່ວ່ານາງຄຳແກ້ວ, ຂາງຕົງນີ້ຊື່ວ່າທ້າວອົງອາດ, ແປ້ນກາດຊື່ວ່າທ້າວບຸນເຢັນ, ຝາເຊັນຊື່ວ່າທ້າວສັດຊື່, ສະຍົວຄືທາງເທິງນີ້ຊື່ວ່າທ້າວຄຳແຂງ, ໄມ້ລະແນງຊື່ວ່າທ້າວອໍລະໄມ, ອົກໄກ່ຊື່ວ່າທ້າວບຸນຮຽງ, ຄຽງໄຟຊື່ວ່າທ້າວບຸນໂຮມ, ປັ້ນລົມຊື່ວ່ານາງຖົມເທົາ, ກ້ອນເສົາຢູ່ທາງໃນນີ້ຊື່ວ່ານາງຄຳຊູ, ປະຕູໜ້າຕ່າງຊື່ວ່າລົມທໍເຂົ້າ, ຄຸມາເຂົ້າຊື່ວ່າທ້າວບຸນໜາ, ຫຼັງຄານີ້ຊື່ວ່າທ້າວປົກປ້ອງ. ເພິ່ນວ່າຍົກຂຶ້ນແລ້ວງາມດີອ່ອງຕ່ອງຕົວລະພໍ່, ຂຶ້ນຢູ່ແລ້ວກະອາຍຸໝັ້ນຂວັນຍືນ, ນອນກາງຄືນກະຝັນດີມີໂຊກ, ນອນກາງວັນໂລກໄພກະບໍ່ມາບຽດບຽນໄດ້. ນີ້ລະພໍ່ເອີຍ, ເພິ່ນວ່າເຮືອນພະຍາອິນ ເຮືອນພະຍາພົມຕົກແຕ່ງ, ເຮືອນພະຍາແຖມແບ່ງມາໃຫ້ເປັນມູນ, ຜູ້ໃດໄດ້ຢູ່ບ້ານຢູ່ເຮືອນຫຼັງນີ້ກະຄ້ຳຄູນມູນມັ່ງ, ຊ້າງມ້າອັ່ງເຕັມຖົນ, ເຂົ້າເປືອກພູນເຕັມເລົ້າ, ລ້ຽງລູກເຕົ້າກະຢູ່ຊຸ່ມກິນເຢັນ, ເຄາະກໍບໍ່ເຂັນ ເວນກໍບໍ່ໃກ້, ມີແຕ່ໄດ້ກັບໄດ້ ມີແຕ່ດີກັບດີຕົວລະພໍ່. ນີ້ລະເພິ່ນວ່າເຮືອນເສດຖີ ເງິນຄຳເກົ້າກະປຸມ, ເຮືອນຢູ່ຊຸ່ມກິນເຢັນ ເປັນນຳຊິນຂອງເຈົ້າ ວາດສະໜານຳສົ່ງ. ເຈົ້າຕົງໂລງບຸນນຳສົ່ງເຈົ້າແທ້ນໍ ເຈົ້າຕົງໂລງທອງຄຳມັນລ້ຳຄ່າ. ບຸນຫຼາຍຈັ່ງຄ່ອຍພໍ້ ບຸນໜ້ອຍບໍ່ເຫັນແລ້ວ ເຮືອນຫຼັງນີ້ຂ້ານ້ອຍ. ເວົ້າຢູ່ນີ້ຊິມາຄ້ຳມາຄູນໃຫ້ດີໆເນາະ. ແມ່ນຂ້ານ້ອຍ. ແນວໃດມາຢູ່ນີ້ກໍມີແຕ່ຂອງດີໆ ຂອງຄ້ຳຂອງຄູນ. ເອົາ ຄັນຊິມາຄ້ຳມາຄູນໃຫ້ດີໆ ກໍຮຽນເຊີນຂຶ້ນເທິງບ້ານເທິງເຮືອນນີ້ລະ ມາ ເອົານີ້ມາຄູນຄ້ຳຄູນນຳກັນເດີ ບັດນີ້. ເຈົ້າບ້ານເດີ ຄ້ຳຄູນ ຄ້ຳຄູນ ເຈົ້າບ້ານເຈົ້າເຮືອນ. ວາງຊະກ່ອນກໍໄດ້ ເອົາມາຫາບແທນກ່ອນ ຫາບແທນກ່ອນ. ເອົາ ບັດນີ້ແມ່ປະນົມມືວ່າຕາມເດີ ບັດນີ້ເດີ ຢືນຢູ່ນີ້ຊະກ່ອນ. ປະນົມມືຂຶ້ນບັດນີ້. ເອົາ ບັດນີ້ວ່າຕາມ ອິຕິປິໂສ ພະຄະວາ ເມດຕາຍາມດີ. ມື້ນີ້ວັນຫຍັງ? ອັງຄານໄຊສີ ສະຫວັດສະດີມີໄຊ ລາໂພ ນະໂມພຸດທາຍະ ສະຫວາກຂາໂຕ ພະຄະວະຕາທຳໂມ ເມດຕາຍາມດີ ອັງຄານໄຊສີ ສະຫວັດສະດີມີໄຊ ລາໂພ ນະໂມພຸດທາຍະ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ເມດຕາຍາມດີ ອັງຄານໄຊສີ ສະຫວັດສະດີມີໄຊ ນາຄະລາດລືໄຊ ມະໂຫລາໄຊ ນະໂມພຸດທາຍະ ຫຼານກໍ່ສ້າງ ນົບພະລາດຮຽນຫີນ ຂໍໃຫ້ມີຄວາມສຸກຢູ່ເຢັນປັນນ້ຳ. ຫຼານກໍ່ສ້າງ ນົບພະລາດຮຽນຫີນ ຂໍໃຫ້ເງິນຄຳໄຫຼຫຼັ່ງມາຄືນ້ຳ. ຫຼານກໍ່ສ້າງ ນົບພະລາດຮຽນຫີນ ຂໍໃຫ້ເຕໂຊຜາຍຜາບມານທັງຄ້າຍ. ຫຼານກໍ່ສ້າງ ນົບພະລາດຮຽນຫີນ ຝູງນາໂຄຢ່າທ່ອງທ່ຽວທາງນີ້. ສາທຸ ໂອນໍ ເຈົ້າຜູ້ບັນໄດແກ້ວ ຂ້າຂໍທ່ອງທ່ຽວເຖິງແນ່ຖອ ຢ່າໄດ້ມີກຳເວນບາດຫາຕີນສຸດເຈົ້າ. ແມ່ເອີຍ ຍາມມາຍິງໄຊຂຶ້ນ ຖູໄຖເອົາຕີນໄຕ່ ຢ່າໄດ້ເປັນບາບຮ້າຍ ໜາມສຽນຕ່ອຍຕຳ. ຍາມມາໂຈນມາຂຶ້ນເທິງເຮືອນ ເຈົ້າໄລ່ແດ່ເດີ ໃຫ້ເຈົ້າຮ້ອງຮຽກເອີ້ນເຈົ້າຂອງບ້ານໃຫ້ຕື່ນມາແດ່ຖອນ. ເອົາ ຢຽບຂຶ້ນມາຂັ້ນທີໜຶ່ງບາດນີ້ ຢຽບຂັ້ນໜຶ່ງ ເງິນໝື່ນໄຫຼມາຫ້ອງ ຍ່າງໄປພຸ້ນ. ຢຽບຂັ້ນສອງ ເງິນແສນເງິນລ້ານໄຫຼມາເຂົ້າ. ຢຽບຂັ້ນສາມ ພີ່ນ້ອງມາເຕົ້າເຂົ້າມາຫາ ຢຽບເຂົ້າມາ. ຢຽບຂັ້ນສີ່ ຝູງທາດສີທາດສາເຂົ້າມາຊ່ອຍ. ຢຽບຂັ້ນຫ້າ ຄວາມເຈັບບໍ່ໃຫ້ໄດ້ ຄວາມໄຂ້ບໍ່ໃຫ້ມີ. ຢຽບຂັ້ນຫົກ ປາດຖະໜາສິ່ງໃດຈະໄດ້ສິ່ງນັ້ນສົມດັ່ງມະໂນລົດ. ຢຽບຂັ້ນເຈັດ ຂັ້ນແປດ ຂັ້ນເກົ້າ ປາກຄົນໃນເມືອງຄົນ ຢ່າທຸກຈົນເງິນໃຊ້ເດີ. ເອົາຊື່ໃດລະ? ບໍ່ຖືກຕ້ອງ ບໍ່ປູກໍໄດ້ດອກ ເອົາເລື່ອງງານດອກ. ສອງສາມ ບັດນີ້ທັງຍາດຕິພີ່ນ້ອງເຖົ້າແກ່ພໍ່ແມ່ຂອງເຮົາ ທີທາງດ້ານນອກເສັດຮຽບຮ້ອຍ ບັດນີ້ກໍເຂົ້າສູ່ພິທີທາງດ້ານໃນເນາະ ເຫຼືອອີກປະມານ 2 ນາທີກໍແລ້ວ. ແລ້ວໄປ ແລ້ວໄປ ທາງນອກແລ້ວໄປ ແລ້ວມານັ່ງ ແລ້ວມານັ່ງບັດນີ້. ເອົາ ບັດນີ້ພ້ອມແລ້ວກະສວຍເນາະ ເອົາກາບສາມເທື່ອ. ອິມິນາ ສັກກາເລນະ ຕັງ ພຸດທັງ ອະພິປູຊະຍາມະ ອິມິນາ ສັກກາເລນະ ຕັງ ທຳມັງ ອະພິປູຊະຍາມະ ອິມິນາ ສັກກາເລນະ ຕັງ ສັງຄັງ ອະພິປູຊະຍາມະ ອະຣະຫັງ ສຳມາສຳພຸດໂທ ພະຄະວາ ພຸດທັງ ພະຄະວັນຕັງ ອະພິວາເທມິ ສະວາກຂາໂຕ ພະຄະວະຕາ ທຳໂມ ທຳມັງ ນະມັດສາມິ ສຸປະຕິປັນໂນ ພະຄະວະໂຕ ສາວະກະ ຄັບ ພີ່ນ້ອງ ຕອນນີ້ຄັບ ໂຊຟາເຟີນິເຈີແບບໃໝ່ອ່ຽມເລີຍຄັບຜົມ ມາສົ່ງຮຽບຮ້ອຍແລ້ວນະຄັບຜົມ ຂອບຄຸນແມ່ໄກ່ມາກໆນະຄັບ ທີ່ເມດຕາ ແມ່ໄກ່ ຄັບ ບໍ່ທັນໄດ້ເຊົາຢູ່ ໝົດມື້ຍ່າງອ້ອມເຮືອນ ມີແຕ່ວ່າເຮັດອີ່ຫຍັງຊັ້ນດອກ ໃຫ້ລ່ຳໃຫ້ລວຍຕໍ່ໄປເລີຍຄ່ະ. ກຳລັງຈະປະກອບນະຄັບ ດຽວລໍດູວ່າຈະສວຍງາມຂະໜາດໄຫນ. ງາມແທ້ ງາມ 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 ງາມແຮງ. ດຽວເພິ່ນຊິໃຫ້ຊ່າງເຂົ້າມາເບິ່ງ ໝ່ອງໄວ້ທີວີ ໝ່ອງນັ້ນໝ່ອງນີ້ ຊ່າງທີ່ເພິ່ນຢູ່ຂ້າງນີ້ລະ ເພິ່ນຊິໃຫ້ມາເບິ່ງ. ໂຕຢາກໄດ້ແຮງໆ ໂຊຟາ ຖືກທາງແມ່ຫອຍບໍ່ມັກ ແມ່ນລົງໄປນະ ບໍ່ມັກຈັ່ງຊີ້ເລີຍ. ຖ້າຢູ່ແລ້ວມັນບໍ່ມີໝາມີແມວຢູ່ນີ້ ຖ້າມັນມີໝາ.